ବିଜେଡି ଦଲନୁ ଅସନ୍ତୁଷ୍ଟ ହେଇକରି ଦଲ୍ ଛାଡ଼ିକରି ବିଜେପିନେ ମିଶିଛନ୍ 200ନୁ ଅଧିକା କର୍ମୀ। ଗଲାକାଏଲ୍ ପାଟନାଗଡ଼ ରାଜଖମାର ଠାନେ ବିଜେପିର ଗୁଟେ ମିଶ୍ରଣ ପର୍ବ ଥି ବେଲପଡ଼ା ଅଞ୍ଚଳର 200ନୁ ଜହ ଲୋକ୍ ବିଜେପିନେ ସାମିଲ ହେଇଛନ୍। କହିଛନ୍ କି ଇନର୍ ବିଧାୟକଙ୍କର କାମ୍ ଥି ଆମେ ସନ୍ତୁଷ୍ଟ ନାଇଁନ। ବିଧାୟକ ମନମୁଖୀ କାମ୍ କରି ଆସିଛନ୍ ଆର୍ ଗଲା 5 ବଛର ଥି କେନ୍ସି ଭି କାମ୍ ପୂରା ନି କରି। ସେଟାକେ ନେଇକରି ବିଜେଡି ଛାଡ଼ିକରି ଆମେ ବିଜେପିନେ ମିଶିଛୁଁ ବୋଲି କହିଛନ୍। ଯଶସ୍ୱୀ ପ୍ରଧାନମନ୍ତ୍ରୀଙ୍କର ଯେତେ ବି ଜନହିତକାରୀ କଲ୍ୟାଣକାରୀ ଯୋଜନା ଏବେ କରିଛନ୍, ଆର୍ ସ୍ପେଶାଲି ଓଡ଼ିଶା ପାଇଁ ଚାଷୀମାନଙ୍କର ଲାଗି ଧାନ ପ୍ରତି କୁଇଣ୍ଟାଲ 3100 ଟଙ୍କା, ମା ମହିଳାମାନଙ୍କ ପାଇଁ 1000 ଟଙ୍କା, ବହୁତ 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 ଭଲ୍ ଯୋଜନା କରିଛନ୍। ଆର୍ ଏ ଯୋଜନାଟା ପୁରା ଏକଦମ ସୁପରହିଟ୍ ହେବା। ଆର୍ ଆମେ ସମସ୍ତେ ଏ ଯୋଜନାମାନଙ୍କର ଲାଗି ଆଗାମୀ ଦିନରେ ବିଜେପି ହିଁ ଆସବା ଆର୍ ଅବକି ବାର 400 ପାର। ମୁଖ୍ୟମନ୍ତ୍ରୀ ବି ବିଭିନ୍ନ ଯୋଜନା କରିଛନ୍, ଜନମ ଠାନୁ ପହଞ୍ଚି ନାଇଁ ପାରବାର୍। ମାଳ ମାଳ ଯୋଜନା ଆମର ମୁଖ୍ୟମନ୍ତ୍ରୀଙ୍କର, କିନ୍ତୁ ଗ୍ରାସରୁଟ୍ରେ ପହଞ୍ଚି ନାଇଁ ପାରବାର୍, ତାଙ୍କର ନେତାମାନେ ପହଞ୍ଚି ନାଇଁ ପାରବାର୍। ଆମେ ବି ଥିନୁ ବିଜୁ ଜନତା ଦଳରେ, ଆମେ ସେ ସବୁ ଜିନିଷଟା ଜାଣିଛୁଁ, ଅବହେଳାଟା। ବିଧାୟକ ବି ତ ବହୁତ ଡେଭଲପମେଣ୍ଟ କାମ କରିଛନ୍ ପାଟନାଗଡ଼ ନିର୍ବାଚନ ମଣ୍ଡଳୀରେ ବୋଲିକରି କହୁଛନ୍। ଆପଣମାନଙ୍କର ଯେନ୍ମାନେ ଲୋକଙ୍କୁ ନେଇକରି ଆପଣ ଯେନ୍ମାନେ ଆସିଥିଲେ, ତାଙ୍କର ଦ୍ୱାରା କାମ କରାଇଥିଲେ, ତାଙ୍କର ବି କାମ ଦାମ ହେଇଥିବା, ତ ଆପଣ କାଇଁଥିଲେ କି ଫେର୍ ବିରକ୍ତ ହେଇକରି ଇନକି ପାର୍ଟିକି ଆସିଲେ? ଗୁଟେ ବି କାମ କମ୍ପ୍ଲିଟ୍ ନି ହେଇ 5 ବର୍ଷରେ। ଗୁଟେ କାମ କହିଦଉନ୍ ମତେ କମ୍ପ୍ଲିଟ୍ ହେଇଛେ ବୋଲିକିରି। ଖାଲି ସବୁ ଟେଣ୍ଡର ହେଇଛେ, କାମ ଚାଲିଛେ, ସବୁ ହେଇଛେ। ଆଗକେ